कनकदुर्गा। ओम अयमारंभ शुभाय शुभं भवतु, शुभं भवतु, शुभानि भवन्तु। ॐ गुरुर्ब्रह्मा गुरुर्विष्णु गुरुर्देव महेश्वरः गुरुः साक्षात् परं ब्रह्म तस्मै श्रीगुरुवे नमः। अखण्डमण्डलाकारं व्यक्तं जन चराचरं तत्पदं दर्शं तेन तस्मै श्रीगुरुवे नमः। ब्रह्मानन्दं परं सुखदं केवलं ज्ञानमूर्ति देवाय नमः। चैतन्यं शाश्वतं सन्त वेमोतीतं निरञ्जन नादबिन्दुकालतीतं तस्मै श्रीगुरुदेवाय नमः। ॐ ऐं ह्रीं श्रीं गुरुदेवाय नमः। ॐ मङ्गलं सकलकार्यसिद्ध्यात् तस्य गौतमपुत्र बाबिना दीपा न गौतमस्य गौतमस्य गोत्रस्य बाबिना नाम धृदासस्य भजाया दीपा नाम धृदास सकलकार्यं सिद्ध्यात्। भूपूजने तस्य भूमिपूजन अष्टकुलनागराजाय पूजने तस्य पञ्चदेवता पूजने लक्ष्मीनारायणं पूजने मातृकाय पूजने तस्य द्वाविंशताय पूजने भूदेवी नम श्रीदेवी पूजने तस्य पञ्चकाण्डहोमकर्ते सकलकार्यं सिद्ध्यात्। लोक सहित पूजित्वा सकल अभिष्टपूर्वक धर्म अर्थ काम मुख्य चतुर्वर्ग प्राप्त्यार्थे सकल अभिष्टपूर्वक ओम इंद्रमांग अग्निजाते जमे जमं सदा पातु, नैऋत्य नैऋत्यं बहु पश्चिमे करुणाय पातु, वायव्ये वायुदेवता, उत्तरे धनाय पातु, अन्यं च ईश्वरो प्रभु उदये पितामहः पातु, अनन्त विभूषदा एवं तस्य रक्षतु। गुरु ओम हिरण्यगर्भसमोताग्रपुत्रस्य दातपत्नी देवाय हविषा विधेम या ओषधीः पुरुषदाता देवी पुरामन्नेन वस्तुवृन्दावनं च गन्धधुराधुरादष्टं सिन्धुरिवर्धनस्य घनस्य वाजिपतन्ति यो वाहागतस्य धारष्णवाजि काष्ठबिन्दं त्रिभुवनमान यज्ञपवित्रं परमपवित्रं यज्ञपवित्रं बलमस्तु तेजः कण्डात् कण्डात् पुरुषं पुरुषस्पर्येवान्द्रपुत्रतेन सहस्रेण सतेन सह। ओम इंद्राय नमः, अग्नि नमः, जमाय नमः, नैऋत्याय नमः, वरुणाय नमः, वायवे नमः, कुबेराय नमः, शनाय नमः, ब्रह्मणे नमः, ब्रह्मणे नमः, विष्णुराजवे नमः। राजाय नमः, गणपति गौरी अष्टमा रामदासस्य तस्य वाजेय दीपादेवीनां तस्य कौशलिनां ब्राह्मणाय तस्य एकास्ति वास्तुमण्डलपूजाक्रमसमये तस्य धर्म अर्थ काम मोक्ष चतुर्वर्ग प्राप्त्यात् वास्तुपूजा अनन्ताजुष्ट नागपूजा वास्तुपूजा कर्मसमये वास्तु नारिकेळ यज्ञपवित्र वस्त्र सहितेन त्वां वृणे क्वभूतोऽस्मि यथाविहितं कर्म कुरु कर्माणीति। ଏ କଣ? ସେ ଚାଉଳ ଏକ ଧର। ओम विष्णु वर विष्णु वर विष्णु ओम विष्णु इत्यादिपूर्वक विष्णु विष्टायं विलम पुनः स्वपुनतौ तस्य गोत्राणां गोत्र गौतम गोत्रस्य सीमा सीमान् ବାବିନା। बाबिना दीपा गौतम गोत्रस्य बाबिना नाम दासस्य वा दीपा देवीनां तस्य वास्तुपूजा कर्मसमये नागशवतस्य शुभ नाम ब्राह्मणाय धर्म अर्थ काम मुख्य चतुर्प्राप्त्यार्थे तस्य वास्तुपूजा अनन्तादष्टो नागपूजा वास्तुपूजा कर्म होम कृत्वा तस्य धर्म अर्थ काम मुख्य चतुर्प्राप्त्यार्थे तस्य वस्त्र नारिकेळ यज्ञपवित्र यज्ञपवित्र तत्सहितेन यज्ञकुण्डिका पायसहितेन अहं तुभ्यं सम्प्रदते, अहं ऋणे भूतोऽस्मि यथाविहितं कर्म कुरु। कर्माणिति। କର୍ମାଣିତି। ଚାଉଳ ପକେଇ ପରେ ସ୍ୱସ୍ତି ସ୍ୱସ୍ତି। ଓମ୍ ସ୍ୱସ୍ତି ନ ଇନ୍ଦ୍ରୋ ବୃଦ୍ଧଶ୍ରବାः स्वस्ति नः पूषा विश्ववेदाः स्वस्ति नस्तार्क्ष्यो अरिष्टनेमिः स्वस्ति नो बृहस्पतिर्दधातु। पका पका पका। ॐ पुनस्त्वादित्या रुद्रा वसवो समिन्धतां पुनर्ब्रह्मणो वसूनिथे यज्ञे घृतेन त्वं तन्व वर्धयस सन्तुः यजमानस्य पूर्णकामः। ହେଲା। ଶାନ୍ତ ପୂଜା ପୁରା। ସାଇଡ୍ ସାଇଡ୍ ସାଇଡ୍। ପୂଜା ଟାଇମ୍ରେ କେମିତି ଦେଖନ୍ତୁ, ପୁଅ କେମିତି ବୁଲୁଛି। ପୁଅ ଜଲ୍ଦି ଆସ। वन्दे परमानन्द माधव रामाय रामचन्द्राय रामभद्राय मानसे ଆସ, ଆସ। रघुनाथाय श्रियापदे नमः। आपदां पुरतार दातार सर्वं सम्पादनः लोकाभिराम श्रीराम भूयो भूयो नमाम्यहम्। ॐ रं रामाय नमः। ॐ नारायणाय विद्महे वासुदेवाय धीमहि तन्नो विष्णुः प्रचोदयात्। ପାଟିରେ ଧର। ବାବା, କ'ଣ ପିଉଛ? ଲିଚି ପିଉଛ? ଆମର ଆଜି କ'ଣ ହେଉଛି? ଗଲ ପୂଜା ପାଖକୁ ଯାଅ। ଆମର ଆଜି କ'ଣ ହେଉଛି? ପୂଜା। କୋଉ ପୂଜା? ଭୂମି ପୂଜା ହଉଛି। ଆଚ୍ଛା, ପାଟି କରିଦେ, ପାଟି କରିଦେ। ହଁ, ସିନ୍ଦୁର ମାରିଦିଅ, ସିନ୍ଦୁର ମାରିଦିଅ। ସିନ୍ଦୁର ଚନ୍ଦନ ତାର ମାରିଦେଲେ ହାତ ଦେ। ଦିଅ ତ, ଘଷି ଦିଅ। ଘଷି ଦିଅ। ସବୁବେଳେ ଖାଲି ଦାନ୍ତ ଘଷିବୁ, ଥରେ ଘଷୁନ ଦିନକୁ, ଯେତେବେଳେ ଦେଖିବ ଖାଲି। ମୋ ମା କହିଛି ମୁଁ ଯେତେଥର ଖାଇବି ସେତେ ଦାନ୍ତ ଘଷିବି। କ'ଣ ମୋ ପାଇଁ ସବୁ ଛାଡ଼େ। ସବୁ ଛାଡ଼େ। ମୋ ମାମା କହିଛି ମୋ ପାଇଁ ସବୁ ଛାଡ଼େ। ଯାହା କଲେ ଗୋଟେ ଧରିକି ପଳେଇ। ଏ ଗୀତଟା ବନ୍ଦ କର। ସିନ୍ଦୁର ଚନ୍ଦନ। ସିନ୍ଦୁର ଚନ୍ଦନ ଟିକେ ଲଗଉନ। କଣ ସେ କହିବ? କ'ଣ ଖାଲି ଭାଇ ନାହିଁ ତ ନା ଆଉ କ'ଣ କରୁଥିବା? ଆ ସିନ୍ଦୁର ଚନ୍ଦନ ଟିକେ ଲଗଉନ। ମୁଣ୍ଡରେ। ଲାଗିବ ଏଇନା ସିନ୍ଦୁର ଚନ୍ଦନ ତୋ ଦେହରେ, ମୁଣ୍ଡରେ। ଲଗେଇଦେଲା ଟିକେ। ରୋଷେଇ ବସି ବସିବି। ହୁଁ, ରୋଷେଇ ଡାଲମା ସରିକି ଅନ୍ନ ଅଧା ଅଧି ହେଇଗଲାଣି। ସରିଲା ତ, ଇଆଡ଼େ ପତ୍ର ପକେଇବା ଯିବା। ଆଉ ଲଗେଇବେ, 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 ବ୍ୟସ୍ତ ହନା। ଲାଗିବ ପା ଏଇନା, ରହିଥା। କହୁନୁ, କହ କହ, ଭାଇନା ଲଗାଅ। ଲଗେଇବା, ହଁ। କ'ଣ ଲାଗିବ? ହଁ। ସୁନ୍ଦର ଚନ୍ଦନ। ତମେ ଗାଧେଇଛ? ହୁଁ। ଗାଧେଇଥିଲ? କୋଉଠି ଗାଧେଇଲ? କୋଉଠି ଗାଧେଇଲ? ବାଲ୍ଟିରେ? ପୋଖରୀରେ ଗାଧେଇଲନି? ଆଉ? ବୋତଲରେ ଗାଧେଇଲା, ଆଚ୍ଛା। ବୋତଲ ପାଣି ଆଣି ଗାଧେଇଲ। ହଉ ହଉ। ଛାଡ଼ ଛାଡ଼ ସିନ୍ଦୁର। ଦେଖେ ଦେଖେ, ବଡ଼ ଦି ମାରିଦେବା। ବଡ଼ ସୁନ୍ଦର ବୋଲା ହେଲା ହେଲା ତ ବ୍ରହ୍ମା, ତ ବ୍ରହ୍ମା। କହୁନ, କୁହ। ତ ବ୍ରହ୍ମା, ବିଷ୍ଣୁ, ମହେଶ୍ୱର, ତମ ସବୁ ତ ଉତ୍ତର। ଚନ୍ଦ୍ର। ଆଜି ସୋମବାର, କାହିଁ ଲାଗିଛି? ହଁ। ଶୁଖିଗଲେ ଦେଖିବନି କେମିତି ଯିବ। ଚନ୍ଦନ କ'ଣ ଲଗେଇଲ? ଦେଖି ହେଲା। ନାଇଁ ନାଇଁ, ସେଟା କାହିଁ ଦେଖାଯାଉଛି କମ ନା, ଚନ୍ଦନ ଉପରେ ସିନ୍ଦୁର ଲାଗିଛି ତ, ସେଥିପାଇଁ ଟିକେ ନାକୁ ଝାପ୍ସା ଦେଖାଯାଉଛି। ସେ ଶୁଖିଗଲେ ଆଉ ଗ୍ଲେଜ୍ ଦେଖାଯିବ। ଆ ଦେଖା। ହଁ। ଶୁଖିଗଲେ ଗ୍ଲେଜ୍ ଦେଖାଯିବ। କେମିତି ଦେଖାଯିବ ବୋଇଲେ ମୁଁ ଦେଖିବ, ରହିଥ, ଶୁଖି ଯାଉ। ହଁ, ଓମ୍ ଜଟିଆ ବନ୍ଧନେ ବିନିଯୋଗ। ଚଟିଆ ବନ୍ଧନେ। ମୁଁ ତ ହସ ଲାଗୁଛି, ମୁଁ ଟିକେ ପକେଇଛି। ହଁ। ବଢ଼ିଆ। ଥାଉ ଥାଉ ଥାଉ। ଦେଖାଗଲା। ଥାଉ। ଥାଉ ଥାଉ। ହଁ। ହଁ, ଫଟୋଟା ଭଲ ଆସିଲା, ଫଟୋଟା ଭଲ ଆସିଲା। କହ ନା। ଚାଲିବ। ହଁ। ହଁ, ଚାହିଁଲୁ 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 ଚାହିଁଲୁ, ସେଠି ଚାହିଁଲୁ ଚାହିଁଲୁ ସେଠି। କ'ଣ କହୁଛ? ହଁ। କ'ଣ ଦଉଛି କି ଖାଇବାକୁ? କିଏ କରିଛନ୍ତି? ଯିଏ କରିଛନ୍ତି ତ ତାଙ୍କ ସାଇଡ଼ରେ ବସିଛନ୍ତି, ସେ ତ ଇଆଡ଼େ କ୍ୟାମେରା ହେଉଛି। ଓମ୍ ଅଶିଷି ଅଗ୍ନି ପଞ୍ଚାଗ୍ନି ମନ୍ତ୍ରସ୍ୟ କୌଶଳ ବିଭାଗ ଶ୍ରୀ ଗାଇଛନ୍ତି ଅଗ୍ନି ଦେବତା ଅଂ ବୀଜଂ ମଂସ ଯଦି ଗୋତକ ଉତ୍ତର ଅଗ୍ନି ଅର୍ଚ୍ଚନା ବିନିଯୋଗ। ଓମ୍ ଅଂ ଉଷ୍ଠାବ୍ୟଗ୍ନ ଉଦୟ ନମଃ ଅଂ ଦାନାୟ ସ୍ୱାହା। ଖଇ ଆଣିଲ, ସେଠି ଖଇ ଥିଲା। ଓମ୍ ଦାନାୟ ସ୍ୱାହା, ଓମ୍ ଦଶମାନାୟ ସ୍ୱାହା, ଇଦଂ ପୃଥବାୟ ନମଃ। ଓମ୍ ଭବତୁ ଶୁଭं ଭବତୁ ଶୁଭାନ୍ୟର୍ଭବन्तु। ଓମ୍ ଭୂସ୍ୱାହା, ଇଦं ଭୂମଗ୍ନये। ଓମ୍ ଭୁବः ସ୍ୱାହା, ଇଦं ଭୁବः वायव्ये। ଓମ୍ ସ୍व स्वाहा, इदं स्व सूर्याय। ओम भूर्भुवः स्वाहा, इदं अग्निवायु सूर्याय नमः। ओम तन्न अग्निवर्णस्य विद्यां देवसुनिष्ठाः गायत्री नमः। ओम भूर्भुवः स्वः तत्पूर्णं भगवतस्तिमय देवस्यादं सावित्रिभ्यै स्वाहा, इदं सावित्रिभ्यै नमः। भूर्भुवः स्वः। ओम तदविष्णुं परं पदं सदा पश्यन्ति सूर्यः दिव्योदातम्। इं कृष्णाय गोविन्दाय जगन्नाथ बलभद्र सुभद्रायं स्वाहा, इं जगन्नाथ बलभद्र सुभद्रायं नमः। ओम रामाय स्वाहा, रामाय नमः। हं हनुमते रुद्रात्मकाय ओम वः स्वाहा हनुमते नमः। हं हनुमते रुद्रात्मकाय ओम वः स्वाहा हनुमते नमः। ओम हं हनुमते नमः रुद्रात्मकाय ओम फट् स्वाहा हनुमते नमः। ओम हं हनुमते नमः रुद्रात्मकाय ओम फट् स्वाहा हनुमते नमः। ओम हं हनुमते रुद्रात्मकाय ओम फट् स्वाहा हनुमते नमः। ओम विष्णुं भीषणभद्रं शुक्रमाम्यं स्वाहा कृष्णाय नमः। ओम वीरमाविष्णुं शुक्रमाम्यं स्वाहा कृष्णाय नमः। ओम वीरमाविष्णुं विष्णुं भीषणभद्रं शुक्रमाम्यं स्वाहा। କ'ଣ କରୁଛ? ओम श्रीं क्षं लक्ष्मीयाय स्वाहा लक्ष्मीयाय नमः। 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 ଆସ ଇଆଡ଼େ। କଛା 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 ମାର। ବସ କ'ଣ ଯେ? ଦେଖି ଜାଗା ତୁ ଜାଗା ତୁ। ଧର, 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 ପଳା। ଧର, ଏପଟେ ଆସୁ। ଧର। ଓମ୍ ମଙ୍ଗଳಂ ଭଗବାନ ବିଷ୍ଣୁ ମଙ୍ଗଳଂ ମଧୁସୂଦନಂ ମଙ୍ଗଳಂ ପୁଣ୍ଡରୀକାକ୍ଷೋ ମଙ୍ଗଳಂ ଗରୁଡ଼ଧ୍ୱଜः ମାଧବ ମାଧବ ବାକ୍ୟೋ ମାଧବ ମାଧବ ହରି ସ୍ମରନ୍ତି ସାଧବା ନିତ୍ୟಂ ସକଳ ଶ୍ରୀ ମାଧବಂ। ଛାଡ଼ିକି ସେଠି ଠିଆ ହବ, ପୂର୍ବକୁ ଅନା, ପୂର୍ବକୁ ଅନେଇକି ଥୋଇବୁ। ତମେ ଯାଅ ପଶ୍ଚିମ ଠିଆ, ପୂର୍ବକୁ ଦକ୍ଷିଣକୁ କାହିଁକି? ପଶ୍ଚିମ ଠିଆ। ପୂର୍ବକୁ ଠିଆ ହେଇକି। ଦିଅ ଏଇଠି କେମିତି ଠିକ୍ ଥିବ ଦେଖିକି। ହଁ, ପତ୍ରଟାକୁ ଥେରୁ କାଟିଦିଅ ହାତରୁ। ପତ୍ର କାଟିଦବା। ହଁ, ପତ୍ର କାଟି କରିଦିଅ, ବାସ୍ ଠିକ୍। ପତ୍ରଟାକୁ କାଟିଦିଅ। ହଁ, ସେ ପତ୍ର ଉପରେ ତାଳ ଉଠୁ ପତ୍ର ଝାଡ଼ି ଉପରେ ଦିଅ। ଦିଅ। ହଁ, ସେଟା ଧର। ହଁ, ଓ ମଙ୍ଗଳ ଭଗବାନ ବିଷ୍ଣୁ ମଙ୍ଗଳ ମସୁଦନ ମଙ୍ଗଳ ମୁଣ୍ଡିକାକି ମଙ୍ଗଳ ଗରୁଡ଼ଧ୍ୱଜ ମାଧବ ମାଧବ ବାକ୍ୟೋ ମାଧବ ମାଧବ ହରି ସ୍ମରନ୍ତି ସାଧବା ନିତ୍ୟಂ ସକଳ କାର୍ଯ୍ୟ ମାଧବ। ଠିକ୍ ଭିତରେ ଠିକ୍। ଏଇଠି ଗୋଟେ କଣି, ଗୋଟେ ଶାଗ ହେଇଥାନ୍ତା। ହଉ, ବୁଝିଲ? ଆଉ ଗୁରୁଚିହ୍ନଟା, ଗୁରୁଚିହ୍ନଟି, ଗୁରୁଚିହ୍ନଟି। ଭିତରେ ସେ ପଡ଼ିଲା ପରେ ମନ୍ତ୍ର ବୋଲିବ, ପକେଇବ, ଗଲା। ପଡ଼ିଥିବ। ଅଛି ତାରି ଭିତରେ। ହଉ ଭାଇ। ଗୋଳା, ଗୋଳା, ସେ ଗୋଳା, ସେ ଗୋଳା। ହେଇଠି ବା। ହଁ, ସବୁ ଗୋଳା ଅଛି। ହଁ ହଁ। ଏଇ ଏଥିରେ ତ ନୁହଁ, ଏଥିରେ। ଆଗ ତାକୁ ଢାଳିବ, ତାପରେ ପଇସାଟା ଥୋଇବ। ହଁ, ସେଥିରେ ଥୋଇବ। ତାକୁ ଗୋଳା, ସବୁ ସବୁ ଗୋଳା। ସବୁ ଗୋଳେଇ ଦିଅ ହାତରେ। କୋଉଠି ହାତ ହେଇଗଲା? ଗୋଳେଇ ଦଉଟି ବାବା। ଏଠି ଏମିତି ରହିଛି, ଦିଆ, ଦିଆ, ଦିଆ। ପାପଡ଼ି ଗୋଳେଇ ଦଉନୁ। ତଳେ ପକେଇବ। ହଁ, ହେଇଗଲା। ଗୋଳେଇଲେ। ହଁ। ଗୋଟିଏ ଗୋଳେଇଲେ ଆଗ ପୁରା ନାଗଙ୍କର ଉପରେ କିଏ? ଶିବ, ଶିବ ଆଶୀର୍ବାଦ ଦେଲେ ସବୁ ଯାଏ ପୁରା। ଆଉ ହଁ, ଦେଖେ, ଢାଳ ଏଥରକ। ପକା। ଧରିଦିଅ। ଫ୍ରି। ଧର, ହାତ ଧର, ହାତ ଧର। ଆସ୍ତେ ଆସ୍ତେ ଗଲେ ତା ଉପରେ। ହଁ, ଓମ୍ ପ୍ରିୟ ହୟସ୍ତମେ ଦେବାସ୍ତମେ ମାସାସ୍ତମେ ତିଲାସ୍ତମେ ମୃଗାସ୍ତମେ କଲ୍ୱାଗଣସ୍ତମେ ନମସ୍ତମେ ଶ୍ୟାମାସ୍ତମେ ହାତ ଲଗା। ଗୋଧୁମାସ୍ତମେ ମସୂରାସ୍ତମେ ଧନେନ ଧର୍ତାସ୍ତମେ ଖେମସ୍ତମେ ଏମସ୍ତମେ ଇତିହାସମେ ଧନେନ କୁରୁନ୍ତାମ ସତୀସ୍ତମେ ସପତିସ୍ତମେ ଧନେନ କୁରୁନ୍ତାମ ପୃଥିବୀତମ ଇନ୍ଦ୍ରତମେ ତୈକ୍ଷତମ ଇନ୍ଦ୍ରତମେ ଦେବତମ ଇନ୍ଦ୍ରତମେ ସମାସ୍ତମେ ଇନ୍ଦ୍ରତମେ ନକ୍ଷତ୍ର। କଞ୍ଚା କ୍ଷୀର, କଞ୍ଚା କ୍ଷୀର, କଞ୍ଚା କ୍ଷୀର ଦିଅ। ନିଅ। ଶୁଣ ସେଇଠି। ବନ୍ଦନାର ମୁତୁର ନମ ଶିବ। ତମେ ପାତିଟା ବୁଲି ବୁଲି ଗୋଲ ଗୋଲ କରି ଗୋଲ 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 ବୁଲା। ହଁ, ହରି ଓମ୍ ମା ଓମ୍ ପୟାଃ ପୃଥିବ୍ୟାଂ ପୟ ଓ ଗତି ପୟಂ ଯୁଦାଃ ପ୍ରଗତି ପତିସନ୍ତମୟಂ ମଦଧିକାପନ କସୁ ଆୟୁଷ୍ଟାସ ସେ ସୁପ୍ରମ ତାମସି ଧାମ ନାମସି। ଦିପଟ ମେକଅପ୍ କରିଦେଲା ଭାଇନା। ଏପଟ ପାର ଧରିଦେଲା, ସେପଟ ତମର ଧରିଦେଲା। ମଧୁ ବାସୁ ତସ୍ୟ ଗୁଣିକ କର୍କୋଟକ ପଦ୍ମ ମହାପଦ୍ମ ଶଙ୍ଖାଦ୍ୟାନାଗै ଭଣନ୍ତ ଶୃଣନାଗै ନମଃ ଇତି ବୟସ୍ନାନେନ ସ୍ନାपित्वा ଧର୍ମାର୍ଥ କାମ ଶାନ୍ତିରସ୍ତୁ ତ୍ର୍ୟମ୍ବକं ଯାମय ସୁଗନ୍ଧିं ସୁଗନ୍ଧବାଗ୍ନାनं ନମः ଶିवाय ନମः ଶିवाय। ଯାଉ ପୁରା। ତେନ ଅନ୍ତଷ୍ଟନାଗै ପୃଥିବୀ ଶାନ୍ତିପୂର୍ବକः ପୟସ୍ନାनं ସମର୍ପୟାମି, ନମସ୍କରୋମି। ଦେଇଦିଅ, ଦେଇଦିଅ। ଥୁଆ, ସେଇଠି ଥୋଇଦିଅ। ଛାଡ଼ିଦିଅ, ଛାଡ଼ିଦିଅ, ସେ ଯାଉଛି। ହଁ, ଲାଗିଯିବ, ଲାଗିଗଲା। ଶିବ ଧରୁଛି, ଦଉନ। ଓମ୍ ଭାଇନା। ବନସ୍ପତି ରସ ଭାଇନା। ଦେବାନାମ ଓମ୍ ଧୂରସି ଧୂର୍ମସ୍ମାତ୍ ବୁଲି ବୁଲି ଦିଅ ଧୂର୍ମାମ ଦେବ ଦେବ କୁର୍ମାନନ୍ତ ବାସୁତକ୍ଷ ଗୁଳିକ କର୍କୋଟକ ପଦ୍ମ ମହାପଦ୍ମ ଶଙ୍ଖାଦ୍ୟାନାଗେ ଘେଣନ୍ତ ଶୃଣାଗେ ନମଃ। ତସ୍ୟ ଗୋତ୍ର ନାମ ଗୌତମ ଗୋତ୍ର ନା? ଗୌତମ ଗୋତ୍ର ବାବିନା। ବାବିନା ଦୀପା। ଗୌତମ ଗୋତ୍ର ସେ ବାବିନା ନାମ ଦାସ ତସ୍ୟ ବାଜା ଦୀପା ଦେବୀ ନାମ କୁର୍ମାନନ୍ତ ଶୃଣାଗେ ଶାନ୍ତିପୂର୍ବକ ଅତଳ ଗୋଟେ ଆଗକୁ ପଳେଇ ଆସ, ତଳାତଳ ଗୋଟେ ଆଗକୁ ପଳେଇ ଆସ। ପାତାଳ ଲୋକ ସହିତ ପୃଥିବୀ ଲୋକ ସହିତ ମାତୃକାୟ ବସି ପଡ଼। ମାତୃକାୟ ବହିମାତୃକା ସହିତ ଦୀପମର୍ପୟାମି ଅନନ୍ତ ବସ, ଶୃଣାଗେ। ବସ, ବସ, ଗୋଡ଼ ବାଜିବ, ଗୋଡ଼ ବାଜିବ। ସେଇଠି ନାଇଁ ପଡ଼। ହଁ, ସେମିତି। ଭୂତଳେ କ୍ଷମ ସମ୍ପରମେତେ ଚାହଁ। ସର୍ବକାର୍ଯ୍ୟ ପ୍ରତିଷ୍ଠିତମ୍। ଥୋଇଦିଅ, ତାକୁ ଥୋଇଦିଅ। ତା ଭିତରେ? ହଁ, ସାଇଡ୍ ଖୋଜିଦିଅ। ସାଇଡ୍। ଉପରେ ଗୋଟେ ସାଇଡ୍ ଖୋଜିଦିଅ, ତାପରେ ଦୀପ ଦେଖାଅ। କୁର୍ମାନ ବୁଲି ବୁଲି ଦେଖେଇ ଦିଅ। କୁର୍ମାନ ଥାଉ, ଥାଉ, ବୁଲାଅନି। ପଦ୍ମ ମହାପଦ୍ମ ଶଙ୍ଖାଦ୍ୟାମାନନ୍ତ ଶୃଣାଗ ଦୀପମର୍ପୟାମି। ଓମ୍ ଚନ୍ଦ୍ରମା ମନସୋ ଜାତ ଚକ୍ଷୁସୂର୍ଯ୍ୟ ଜାୟତ ଶ୍ରୋତ ପ୍ରାଣ ମୁଖାଦ୍ ନିରଜାୟତଃ ଭୂର୍ଭୁବସ୍ୱ ଅନନ୍ତ ଶୃଣାଗ କୁର୍ମାନନ୍ତ ବାସୁତକ୍ଷ ଗୁଳିକ କର୍କୋଟକ ପଦ୍ମ ମହାପଦ୍ମ ଶଙ୍ଖାଦ୍ୟାନ ଅତଳ ବିତଳ ସ୍ତୋତଳାତଳ ସତର ମହାତଳ ପାତାଳ ଲୋକ ସହିତ ଦୀପಂ ଦର୍ଶୟାମି। ସର୍ବକା ସିଦ୍ଧି ଶୁଭಂ ଭବତୁ, ଶୁଭାନି ଭବନ୍ତୁ। ମାନେ କଣ କରୁଛୁ? ଓମ୍ ଥୋଇଦିଅ ତାକୁ ଉପରେ। ତୁ ମୁଣ୍ଡିଆ ମାରିବୁନି? ଏକୁ ଲଗେଇବୁ। ବଟୁଟା ଦିଅ। ଏଇଠି, ଏଇଠି। ନାଇଁ, ହାତରେ, ହାତରେ, ହାତରେ। ପକା, ଗାତକୁ ପକା। ପକେଇଦିଅ, ତମେ ପକଉନା। ଦାନ୍ତୁ ଗ୍ରାମ ଦେବତୀ ଜନ ସର୍ବାଙ୍ଗ ମଙ୍ଗଳ ନାରାୟଣ ଶରଣାଗତ ନାରାୟଣ। ବାଡ଼ି ପଡ଼ିଛି ନା? ତସ୍ୟ ସ୍ୱସ୍ଥାनं ଗଚ୍ଛ। ଇଏ କଣ ହଉଛି? ସେଲ୍ଫି ଷ୍ଟାଣ୍ଡଟା। ଅର୍ଜୁନ ଦେବତାୟ ସ୍ୱସ୍ଥାनं ଗଚ୍ଛ। ରାଜସନ୍ତି ଦେବା ସୁସ୍ଥି ଶୁଭାଣି ଭବନ୍ତୁ। ଭିଡ଼ିଓଟା ଜୋରିଆ ହେଇଗଲା। ରସ କଣ କର ବୋଲୁଛୁ ପୁରା? ହଁ। କରମ ବୁଲୁଛି କଣ? ଗାମୁଛା ଟେକିଲାଣି ତାଙ୍କର। କହିବ ତା ବାଳୁଙ୍ଗା। ବୋଉ ନା ବୋପା ତ ହେଇଗଲା। ଏ ପଇସା ପାଇଁ ଆଦିରେ ରଖିଦେବି ଟି। କୋଉ ପଇସା?